হ্যাঁ ସାର୍ ସୁରି ଦେଇ ଜଲ୍ଦି ପଲେଇ ଯାଉଛି ନା ହୋ ସାର୍ର ଲାଗି ବୋଲି ହେଲେ ଆମର ବହୁତ ମୁସ୍କିଲ ହେ ରୁଆ ହେଲାଟା ବଙ୍ଗଲା ପଲେଇ ଆସି ଟିକେ ଆଗିନି ନା ଏଇଟା 2-4 ଦିନ ଗଲା ପରେ ବହୁତ କଡ଼ା ହେଇଆସି ପାଣି ହେଟା ତ ଚିରିଆ ହେଇଯିବ ନା ସାତ ସାତ ପାହାନେ ଠିକ୍ ସାତ ସାତ ପାହାରେ ଚଲିଯିବା ଦୁଇ ଆଡ଼େ ସ୍ପ୍ରେ କଲା ବେଲକେ ବି ଠିକ୍ କାମ ଦେବା आठ पाहा तो बेसी ही हुआ ना सात रे ठीक है दुई थी भी हाथ ई थी भी भैया सी आमर काम से हाथ मशीन रे भैया सी हाँ रे
ଆଜି ବହୁତ ସ୍ଲୋଲି କରୁଛନ୍। ବହୁତ ସ୍ପିଡ୍ କରୁଛ ହୋ। ସରିଗଲା ଧଡ଼ା ଧଡ଼ ମାରୁଛି ତ। କେତେ ଆଠ ଆଠ ପାହା କି ଏଇଟା କେନ୍ତା? କେତେ? 6-7 ପାହା। इवा मझी ना आन मार वाले इधर साइड रे आनसन गई मुई मझी आनसन के बोले मुई मझी मारसी जे भाई मारसी मझी टिके ना आउस रे। हां हेटा तो बाकी लाइन सीधा ही आसी केनता हां लाइन सीधा हेटा तो कहू जा मझी रोटा सीधा पलासी नहीं एरा सीधा ए जी देखि देखो